ທັກທາຍສະບາຍດີພີ່ນ້ອງ, ມື້ນີ້ກໍມາດຳປູດຳປາກັບທີມງານຄືເກົ່າພີ່ນ້ອງ, ມາກັນສາມຄົນຕອນນີ້ແຫຼະພີ່ນ້ອງ. ກໍບໍ່ມີຫຍັງຫຼາຍ, ມື້ນີ້ກໍດຳປູດຳປາ, ຟ້າຝົນອາກາດກໍຊິມາແລ້ວພີ່ນ້ອງເອີຍ. ເບິ່ງເອົາ ທີມງານຂ້ອຍເຮັດອີ່ຫຍັງຫັ້ນນະ, ທີມງານພຸ້ນນະ, ທີມງານຍິງກະປ໋ອງເດ້ພີ່ນ້ອງເອີຍ, ທີມງານນີ້. ເພິ່ນຊ້ອມມືເພິ່ນໄວ້ກ່ອນຊິລົງຍິງປາພີ່ນ້ອງ. ພຸ້ນເນາະ. ໂອ້ ເບິ່ງເອົາ ອາກາດຍາມແລງໆຄ່ຳໆ ພີ່ນ້ອງເອີຍ, ຢູ່ທີ່ລະຍອງ ໝ່ອງດຳປູດຳປາພີ່ນ້ອງ. ເອົາ ເບິ່ງພຸ້ນ ລິມຄອງ ຊາຍຄອງພີ່ນ້ອງ. ນີ້ລະ ຄືນນີ້ແຫຼະ ຊິລົງລ່າໝ່ອງນີ້ແຫຼະພີ່ນ້ອງເອີຍ. ເບິ່ງເອົາ ເບິ່ງເອົາພີ່ນ້ອງ. ອໍ ເຮົາຖືໝາກທຸນມາພ້ອມໄດ໋ ຫົວໜ້າເພິ່ນ. ໂອ້ ຫົວໜ້າ ໄປໃສຫົວໜ້າ? ໂອ້ ດຳປູດຳປາແລ້ວ ເບິ່ງຝົນຊິຕົກແລ້ວ ຈັກດຳໄດ້ຫຼືບໍ່ດຳບໍ່ໄດ້. ແນວນັ້ນເນາະ. ມື້ໃດພໍມື້ນັ້ນລະນີ້. ໂອ້ ອາກາດນີ້ບໍ່ເປັນໃຈແລ້ວ. ມັນເປັນແນວໃດເກົ່າ ມັນເປັນແນວໃດ? ຮະ? ມັນເປັນແນວໃດກໍຟ້າຝົນມັນຢາກຕົກນີ້? ຈ້າ ມັນເຫັນເຮົາມາດຳປາແລ້ວຕົກຊຸມື້. ໂອ້ ທີມງານ ສາມລອບແລ້ວ ສາມລອບແລ້ວຝົນຕົກນີ້. ລອບແລກນ້ຳຂຸ່ນ ລອບສອງຝົນຕົກ ລອບສາມຝົນຕົກນີ້. ວ່າ ມັນເປັນແນວໃດ? ຫາສາເຫດເຊີນຢູ່ມື້ນີ້. ເປັນໃດຫົວໜ້າ ເປັນໃດຕົວນັ້ນ? ຫາສາເຫດມື້ນີ້ ຫາສາເຫດແນວໃດ? ມັນໜ້າຝົນລະເນາະ. ເນາະ ໜ້າຝົນເນາະ. ຊ່ວງນີ້ກໍຄິດຍາກໜ້ອຍ. ຕ້ອງເຂົ້າໃຈເນາະ. ອ່ະ ພໍຈົບຄລິບພໍພຽງແຄ່ນີ້ພີ່ນ້ອງ. ອ້າວ ບາຍບາຍ.